Ngai na mying gaw, mahkawn hkawn ai myit gaw, Margaret ngu ai rai ai. Rai timung, ngai gaw Jinghpaw numsha re ai. Maru tang bau, Hpau Yu Hkawn Yung nga na, Jinghpaw mying ma nga re ai. ချစ်တဲ့သူငယ်ချင်း မိတ်ဆွေအပေါင်းတွေအားလုံး၊ ဒီနေရာမှာ ကျေးဇူးပြုပြီးမှ ကျွန်မ ခွန်အားပေးချင်တယ် တစ်ခုရှိတယ်။ အိမ်ထောင်မပြုရသေးတဲ့ လူပျိုလူလွတ်လေးတွေများ ပါလား။ ကျေးဇူးပြု၍ ကျွန်မကို မတ်တတ်ကလေး ရပ်ပေးပါ။ ကျေးဇူးပြု၍ ကျွန်မကို မတ်တတ်ကလေး ရပ်ပေးပါ။ ကျွန်မ အရမ်းအရေးကြီးတဲ့ ခွန်အားပေးစရာတစ်ခုရှိတယ်။ ကျွန်မ သက်သေခံပါမယ်။ အိမ်ထောင်မပြုရသေးတဲ့ လူပျိုလူလွတ်၊ ကဲ အများကြီးပဲနော်။ ကဲ ကျေးဇူးတင်ပါတယ်။ ထိုင်ရအောင်နော်။ အော် ဒီမှာလည်းတစ်ယောက်တဲ့။ ဟုတ်ပါပြီ။ ကျေးဇူးတင်တယ်။ ကျမက လွန်ခဲ့တဲ့ ကျမအသက် 16 နှစ် 17 နှစ်ကတည်းကနေပြီးတော့ ဒီမြစ်ကြီးနားမှာ လာလာပြီးတော့ သီချင်းဆိုဖြစ်တယ်။ ကျမကို သိတဲ့လူတွေ ရှိမှာပါ။ ကျမအသက်အရွယ်ပေါ့နော်။ ကျမက ခုနက မတ်တတ်ရပ်ခိုင်းလိုက်တယ်ဆိုတာက လူငယ်တွေကို ပြောချင်တယ်၊ အားပေးချင်တယ်။ စိတ်ဓာတ်မကျဖို့ပေါ့နော်။ ဘယ်အရာမှာပဲဖြစ်ဖြစ် မလျှော့သောဇွဲလုံ့လနဲ့ ဘုရားကို အစဉ်အမြဲ ယုံကြည်ကိုးစားပြီးတော့ ဆုတောင်းစေချင်တယ်။ ဘာဖြစ်လို့လဲဆိုလို့ရှိရင် ကျမလည်း 45 နှစ်လုံးလုံး အပျိုကြီးဘဝနဲ့ တကိုယ်တည်း နေခဲ့တာပေါ့နော်။ ဒါပေမဲ့လည်း ကျမဆုတောင်းတယ်။ ဘုရား အချိန်တန်ရင် ပေးမယ်ဆိုတဲ့ ကတိတစ်ခုကို ကျမယုံတယ်။ ဒါကြောင့်မို့လို့ ကျမဆုတောင်းတယ်။ ကျမအမေလည်း ဆုတောင်းပေးခဲ့တယ်။ ကျမအသက် 45 နှစ်မှာ ကျမအိမ်ထောင်ကျသွားပါပြီလို့။ ဆိုတော့ အိမ်ထောင်မကျသေးတဲ့ လူငယ်တွေ၊ လူပျိုလေးတွေ၊ အပျိုကြီးတွေ၊ လူပျိုကြီးတွေ စိတ်ဓာတ်မကျနဲ့။ ဘုရားဆီမှာ အားလုံးတောင်းလို့ရတယ်။ တိတိကျကျပြောပါ။ ဘယ်လိုလူမျိုးကို လိုချင်သလဲ။ ဘယ်လိုအရည်အသွေးမျိုးကို လိုချင်သလဲ။ ဘုရားနဲ့ကတော့ မှန်ကန်ဖို့တော့ လိုတာပေါ့နော်။ ဘုရားနဲ့အတူ သွားလာရမယ်။ လူငယ်တွေကို ခွန်အားပေးချင်တယ်။ တစ်ထောင့်တစ်နေရာ ကိုယ်ဘယ်မှာပဲရောက်ရောက်၊ ကိုယ်ဘယ်မှာပဲရှိရှိ ဘုရားနဲ့ အမြဲအတူရှိနေဖို့ ကျွန်မ ခွန်အားပေးချင်တယ်။ Ramma ni nawku jawng hkan နဲ့ တံမြက်စည်းပဲ လဲနေရတယ်။ အိမ်သာကြီးပဲ ဆေးနေရတယ်။ Ngai hpe gaw kadai n shagrau, ngai hpe gaw kadai n mu. Don't worry. ဘုရားသခင် မြင်နေတယ်။ ချီးမြှောက်ပါ။ တစ်နေ့နေ့တစ်ချိန်ချိန်မှာ ဘုရား အပေါ်ဆုံးကို ပို့နိုင်တဲ့ဘုရား ဖြစ်တယ်။ Dai majaw, tinang gara kaw nga nga, gara kaw sap sap, Karai Kasang anhte hpe, anhte hte galoi mung rau nga taw nga ai hpe, dai hpe dum shangun mayu ai re yaw. Ramma ni na matu ma yawng du sa ai, nu wa hpunau ni na matu ma myit n-gun jaw mayu ai. yang yak ai yak ai, sumla lam hte san mat na. Hey, yo! Shinggyim aprat hta lu tawn ai ninghtoi ni, law la ai rai tim, aten shagu gaw manu dan ai hkrai, lahpaw lama di let sak hkrung, dai ten ni hpe shabai la n mai. Ninghtoi hte shang sai, anhte a sak hkrung lam, ningsin aprat hpe, myit n wai lasha marit nga ai zawn, Madu a masum mungga hpe lai di le, tinang a manu dan ai prat hpe yubak si hkyeng ja jahten nga sai. Dai ni, dai ni, dai ni na aten hpe, Madu a matu sak jaw ai lam n nga yang, hpawt ni, hpawt ni na matu, mahkam hkam lu na n rai ai. Dai ni, dai ni, dai ni na aten hpe, Madu a matu sak jaw ai lam n nga yang, hpawt ni, hpawt ni na matu, mahkam hkam lu na n rai ai. Hkam la ni yawng Karai Kasang shaman ya u ga, grai chyeju kaba sai.